መርሐበ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ፣ ለእግል ዮም ዱሉይ ለህለ አክባር እግል ልትቀደም ቱ። ክመ ልሙድ ሰልፍ ክሉ አርእስ አክባር። ዮም እብለ ገብአ ፍሑስ 13 ምዋጥን ኮሮና ቫይረስ ክምሰል ሐመው ተአከደ። ሰፊር ኤረትርያ ዲብ ዩጋንዳ ምስል ወዚር ቀድየት ካርጅየት ዩጋንዳ ሀድገ። ዲብ ምዴርየት መንደፈረ እዝረት ዲብ ደረጀት ሰኔት ክምሰል በጽሐት ሐበረ። ቅብለት ኮርያ ምስል ግብለት ኮርያ ለለአተራክበ ክጡጥ ትከሰተ። ኤኳዶር ሻፍግ ሓለት ብጽዓ አወጀት። አሜሪካ ወእትሓድ አውሮጳ ዲብ ራቀቦት ሸሪካት ፈርያት ጥዉር ቴክኖሎጂ ቀረረያ። ምን አርእስ አክባር እት ተፋሲል። ሐብሬ ምን ውዛረት ዓፍየት። ዮም ዲብ መራክዝ ክልኩል አቅሊም ምግብ እብለ ገብአ ናይ ላቦራቶሪ ፍሑስ 13 መዋጥን ምን አስመረ እብ ኮሮና ቫይረስ ክምሰል ሐመው ተአከደ። እሊ ክእነ እት ሀለ፣ ኮሮና ቫይረስ እንደ ጸንሐ ዲቦም፣ ዲብ እስብዳልያት መራዐየት ሕክምነት ገብእ እሎም ለጸንሐት አርበዕ ምን አቅሊም ምግብ፣ ክልኦት ህዬ ምን አቅሊም ጋሽ ባርከ እብ ዓመት ስስ መዋጥን እንደ ሐየው ሳርሐው። እብ አሳስ እሊ፣ እብ ዓመት ዐደድ ለእብ ኮሮና ቫይረስ ለሐመው መዋጥኒን፣ አስክ እለ ዮመቴ፣ 6722 ባጽሕ ሀለ። 6635 ምን እሎም እንደ ሐየው ለሳርሐው፣ 42 እብ ሞት ለትፈንተው፣ 45 ህዬ ልሰዕ ዲብ እስብዳልያት መራዐየት ገብእ እሎም ለህሌት ቶም። ውዛረት ዓፍየት፣ 30 ሴፕተምበር ሰነት 2021። ሰፊር ኤረትርያ ዲብ ዩጋንዳ አሰይድ መሐመድ ስሌማን፣ ምስል ወዚር ቀድያት ካርጅየት ዩጋንዳ ጀነራል አቡበከር ጀጄ ኦዶንጎ፣ ዲብ ጠወሮት ዕላቀት ኤረትርያ ወዩጋንዳ ህድገው። ዲብለ ማሌ 29 ሴፕተምበር ዲብ ካምፓላ ለገብአ ህድግ፣ ክልኢቶም ሰብ ሰልጠት ዕላቀት ኤረትርያ ወዩጋንዳ መትቀዳም ሰኒ ለርአ ክም ሀለ ሐቆለ ጌመመው፣ ዲብለ ትወቀለት ደረጀት እግል ልትበጸሕ እግል ልትነሰእ ለወጅቡ ምስዳራት እቡ ትፋሀመው። ሰፊር መሐመድ ስሌማን ወጀነራል አቡበከር ጀጄ እብ ተውሳክ፣ አህምየት ሕበር ለቦም ቀድያት መንጠቀት ወእዲነ እብ ዓመት፣ ዲብ ተጠውር መንጠቀት ቀር አፍሪቅየ ህይ ፍንቱይ ሀድገው። ወዚር ቀድያት ካርጅ ዩጋንዳ ደንጎበ፣ ዲብለ ደውለት ለህለው ኤረትርዪን ዲብ እቅትሳድለ ደውለት ዶር ዐባይ ለአገዱ ክም ህለው ሐቆለ ሸርሐ፣ መዓወነት ሕኩመቶም ክምሰል ኢትትፈንተዮም አከደ። ዲብ ምዴርየት መንደፈረ አዝረት ዲብ ደረጀት ሰኔት ክምሰል በጽሐት ሐበረ። ተፋሲሉ ምን መንሱር ዑስማን። ዲብ ምዴርየት መንደፈረ እብ ለዐለት ከረም ቅዝር አዝረት ዲብ ደረጀት ሰኔት ክም በጽሐ፣ መስኡል መክተብ ሐርስ ናይለ ምዴርየት አሰይድ በረኸት ተክለስላሴ እግል ኤሬና ሐበረ። ዝላም ናብሬብ ለትትሐመድ ምን ማይ ዐለት፣ ምን ወርሕ ጁላይ አስክ ክፍለት ናይ ወርሕ ሰብተምበር ርሒብ መትመዳድ ወቅያስ ሰኒ ለዐለ እግላ 800 ሚሊ ሜትር ዝላም ክም ረከበት፣ መብዝሑ ዲብ ሒን ከረም ለትዘረአ አካል ዲብ ደረጀት ሰኔት ክም በጽሐ አሰይድ በረኸት ሸርሐ። ሕልፍ ሕልፍ እንደ ቤለ ለልትረኤ እብ ሰበብ ብዝሐ ማይ ዲብ ደረጀት ሰኔት ለኢበጽሐ አዝረት እንደ ሐደካ፣ ዲብ 11,000 ሄክታር ለትዘረአ ሽንራይ፣ ሽዒር፣ ጣፍ ወአደንገል ለበዝሕ ሰኒ ፋሪ ክም ህላ እንደ ሸርሐ ህዬ፣ ዲብ ወርሕ ሰብተምበር እግል ልትዘረእ ለወጅቡ ቅርጡጥ ላኪን፣ እብ ሰበብ ትሉሊት ዝላም ዲብ ወቅቱ እግል ልትዘረእ ክም ኢቀድረ አብርሃ። ሓላት ቅጠሪት እበ ከስስ ህዬ አሰይድ በረኸት ሰኒ ሰበት ገምላ፣ ዐለፍ ንዋይ እድሙን ክም ህላ ሐቆለ ሸርሐ፣ እትለ ሰነት ጎና እብ ፊራሮ ደረሰ እግል ገማል ወእብ መጅተማዕ ለትሸተላ ዝያድ 170,000 ሸትል ዕጨይ ናይ በቂል መቅደረቱ ደማነት ለልሀይብ ጋብእ ክም ህለ ሐበረ። ምዲር ምዴርየት መንደፈረ አሰይድ ህዝቅያስ ውህበት እብ ጀህቱ፣ ሐረስቶት ከረም እንዴ ኢተአነብት ግርሆም እብ ዋጅብ ሰበት አዳለው፣ ሐቆላ በቅላማ ዲብ ሀረሞ መባደረት ወጂበት ሰበት ወደው፣ ለትረከበ አርዛቃት ዝላም እብ ዋጅብ ክም ትነፈዐው እቡ ሸርሐ። ከዛናት ወአርሀያታትመ ሰበት መልአ፣ ማይ ከርስ እንዴ ትረዘቀ መሓዛት እግል ለአውሕዝ እንቡት ክም ህለ ሐቆለ ሸርሐ ህዬ፣ በራምጅ ዐማር ክምሰልሁመ እግል አዳም ወንዋይ ለገብእ ዔማት ማይ ደማነት ለቡ ጋብእ ክም ህለ ሐበረ። አሰይድ ህዝቅያስ እት ደንጎባ፣ መደረት ዛህረት ለሳግሞ ባልዒን ወዝላም ቀይም እግል ዳፍዖት፣ ሐረስቶት እተዮም አጊድ እግል ልከምክሞ አትፋቀደ። ውዛረት እዕላም ምስል መአሰሰት ዐማር ሙነዘመት ምጅልስ ቅራን፣ UNDP፣ እብ መትዓዋን ለነዘመቱ ባቅዓት ሰሐፊይን፣ ዲብ አደለዮት ርሒብ ፈርያት አክባር እግል ጠወሮት ለትነዘመ ተእሂል፣ ዮም 30 ሴፕተምበር እግል መሻረከት ሰብ ሽርከት ዲባ ለሻረከው ዲባ ድራሰት ሸሃደት እንዴ ሀበት ለተእሂል አትመመት። እሊ እግል መደት ስስ ወሬሕ እብ ወድ ኬንያ ላቱ በዐል መቅደረት ለተሄበ ተእሂል፣ ምን ለትፈናተ አቅሳም ወአፍርዓት ውዛረት እዕላም ለትፋገረው 93 ነፈር ዲብ ሐምስ ሙጅመዓት እንዴ ትካፈለው ትሻረከው ዲቡ። ለተእሂል ዲብ አዳብ ሰሓፈት ወፈዓልየቱ፣ አምር አክባር፣ አርትዖት አክባር፣ አብሳር ስወር ወአህምየቱ፣ ገበይ ቀደሞት አክባር፣ ተሽኪል ወለይአውት ጀሪደት፣ ገበይ ሰኔት መትነፍዖት ዔማት አክባር ሙጅተማዕ፣ ተፋሲር ጽበጥ ሜድያታት፣ ገበይ ክታበት ዔማቱ ለተአከደ ከበር ወሐብሬ፣ አህምየት ሕፍዝ ወአዳለዮት አፍካር ቀደም ሽቅል ለከምክም ቱ። ዲብለ ዐደት ለመድሐራት መአሰሳት ዐማር መነዘመት ምጅልስ ቅራን ምስል ውዛረት እዕላም እብ መትዓዋን ዲብ አተረዶት መቅደረት ወባቅዓት ሰሓፊይን፣ ጠወሮት መቅደረት አዳም ወባቅዓት አንፋር ምስል ተጠውር ቴክኖሎጂ ዕላቀት ለቦም ተእሂላት እግል ነዘሞት ዱሊት ክምሰል ተአከደት። እት ደንጎባ ለደሐረው ምን ውዛረት እዕላም አሰይድ የማኔ ገብረመስቀል፣ መመቅርሓይት መአሰሰት ሙነዘመት ምጅልስ ቅራን ዲብ ኤረትርያ አማኮቤ ሳንዴ ወመስኡል መአሰሰት ዐማር ሙነዘመት ምጅልስ ቅራን ዲብ ኤረትርያ ጄምስ ዋኪያጋ ወራቀት ሸሃደት ከበተው። ካልኣይ ክፈል ናይ እሊ ተእሂል ለመጽእ ስስ ወሬሕ እግል ለአተላሌ ቱ። ኤረትርዪን ስካን ስካንዲኔቭያ እብ መናሰበት 20 ጁን ሰነት 2021፣ ፊቃዶና ሐበን ገለድና እብ ፍዕል እት ሐንቴ ለትብል ስቅራት፣ ሰንዱቅ እማነት ሹሀዳ እግል ረዘቆት ለበይኡ ገለድ እግል ልትፈዓል ተበረዓት ግሩሽ ወደው። ለዲብ ስዊድን፣ ኖርወይ ወዴንማርክ ለነብሮ መዋጥኒን፣ እብ ገበይ መጋብሀት ሙጅተማዕ መዳይን፣ ልጃን ዐያድ፣ መሻረከት ሄራር እብ እገር 20 ጁን፣ ክምሰልሁመ መሓብር ወጠን ወተናዚም እብ ዓመት 400,758 ክሮነር ክም በርዐው ሰፋረት ኤረትርያ ሐበረት። እብ አሳስ ለበጽሐተነ ሐብሬ፣ ዲብለ ትፈናተያ መዳይን ኖርወይ ለነብሮ ኤረትርዪን 33,037 ክሮነር፣ ስካን ኦስሎ ወድዋራ 85,190 ክሮነር፣ እብ መሓብር ወተናዚም ለትከምከመው ህዬ 17,915 ክሮነር፣ እብ ዓመት 136,142 ክሮነር በርዐው። ስካን ዴንማርክ እብ ዓመት 23,000 ክሮነር ልትበረዖ ተህለው፣ እት ሐን ዕዛል መሕበር ወተናዚም ለልትከምከሞ ኤረትርዪን ስካን ስዊድን ለትበረዐው 194,278 ክሮነር ወምን ሸዐብ ለትፋገረ 196,408 ክሮነር ህዬ እግል ሕድ ለሸብህ ሀደፍ ትበረዓት ገብአ። ሰነት 2020መ እብ መናሰበት ዒድ ሕርየት ምን ሸዐብ ወወጠንይን መሓብር እግል ሕድ ለሸብህ ሀደፍ ለልውዕል ዝያድ 496,180 ክሮነር ብሩዓም ክም ዐለው ምን ለጅነት ዐያድ ለትረከበት ሐብሬ ተአፍህም። ዲብ እንዳገርግስ ምዴርየት ዐዲ ኳላ ምስል አንፋር ቅዋት ድፋዕ እብ መትዓዋን ዲብ ሒን ከረም እንደ ከርበ እግል መዋሰላት መሻክል ጋብእ ለጸንሐ 8 ኪሎ ሜትር ጽርግያ እብ ኬዋ ለአሰኑ ህለው። መሻርከት እት ለሀበው ረአይ፣ ከራብ ናይላ ጽርግያ ዲብ አምዕለ ወራታቶም መሻክል ከልቅ ክምሰል ጸንሐ ሐቆ ሐበረው፣ እግል አርህዮቱ መቅደረቶም እንደ ነዘመው ከድሞ ክምሰል ህለው ሸርሐው። ለመባደረት ናይለ ስካን ገብእ ለሀለ ሽቅል ናይ ዶሉ እንዲኢኮን፣ ናይ ዲመ ሐል ለለመጽእ ሰበት ኢኮን፣ ለትከሳ ጀህት ሕስር እግል ቲደ ዲቡ፣ ምዲር ሽብህ መዲነት እንዳገርግስ አሰይድ አርአያ የዕብዮ ትፋና። ደገጊት ክዶ ሕምባሻ፣ እንዳገርግስ፣ ዐዲ ግዑር፣ ዐዲ ሰያቦ፣ ዐዲ ራጉዲ፣ ዐዲ ገዳፍ ወእምባ ስሱሕ ለትከምክም ሽብህ መዲነት እንዳገርግስ፣ ምን መዲነት ዐዲ ኳላ እንክር ግብለት 17 ኪሎ ሜትር እንደ ሬመት ትትረከብ። ሓይሳም ሙተቅብለትና አክባር ቀበት ዐድ ዲብል እንደ አትማምና፣ አዜ ለእቱ ንትዐዴ አክባር ካርጅ ቱ። ርኢስ ቅብለት ኮርያ ኪም ጆንግ ኡን እት ክሩም ለህላ፣ እግል ክልኢተን ኮርያታት ለለአትራክብ ክጡጥ ምን ለመጽእ ወርሕ ኦክቶበር እግል ልትፈተሕ ክምሰል ቀረራ፣ ቴሌቪዝዮን ለደውለት ዮም 30 ሴፕተምበር ሐበረት። ርኢስ ኡን እግል እለ ሸርሕ ለህበ፣ እግል ካልእ አምዕል ለአተላላ ሲያሰት ወእቅትሳድ ወእጅትማዕየት ለደውለት እበ ከስስ ዲብላ ገብአ እጅትማዕ ውቁል ምጅልስ ሙጅተማዕ እት ለአስመዐዩ ህግያ ቱ። አምሪካ፣ ድድ ቅብለት ኩርያ ትታብዑ ለህሌት ቀዋኒን ዲብ ተአተላሌ፣ ህድግ ዲፕሎማሲ እግል ልግባእ ትጠልብ ክምሰል ህሌት ለሸርሐ ርኢስ ኡን፣ እዳረት ርኢስ ባይደን እግል ቅብለት ኩርያ እግል አትሃመሎት ለትፈናተ አብሳራት ወፋዋሽ ወደ ክም ህሌት ሸክወቱ ቀደመ። እምበል እሊ ርኢስ ኡን፣ ሕኩመት ግብለት ኩርያ፣ ምን ቅብለት ኩርያ ጀረ ዲባ ክም ሀለ ለሸርሐቱ ናይ ዐስከርየት ሰበብ ሐዚ ምን አማን ለሬማ ወእብ ዐክስ ክምሰልቱ ሸርሐ። ቅብለት ኩርያ እትሊ ወርሕ ጎነ ስስ ጀርቤ ሚሳይል ክምሰል ወዴት ለሸርሖ ተቃሪር፣ ለእት ዮም 28 ሴፕተምበር ለወዴቱ ጀርቤ ዝያድ ሸፋገት ክርን ለልትፌተት ሚሳይል እግል አሜሪካ፣ ግብለት ኩርያ ወጃፓን ለለአሻቅለን ክምሰል ጋብእ ሀለ ትሸርሐ። ቅብለት ኩርያ ዲብ አጥራፍ ሕዱዳታ ለገብእ ናይ ሕበር ተድሪብ ዐስከሪ አምሪካ ወግብለት ኩርያ እንዴ ኢባጥር፣ ወዲብ ጋብእ ለህለ ሐዝር እንዴ ኢልትራፋ፣ ጠወረት ጥውር ጽዋር ወበራምጅ ኒክሌስ ክምሰል ኢተባጥሩ ዲብ ሸርሕ ጸንሐት። ምናተ፣ እሊ ሸርሕ ሐዲስ ናይ ርኢስ ኡን፣ ለሓለት እግል ትህዳእ ወዕላቀተን እግል ልትስኔ ክምሰል ለአቀድር ለለርአ ክምሰልቱ፣ ምስለ ቀድየት ለቀርቦ መሐልሊን ለሐብሮ። ሕኩመት ኤኳዶር እብ ሰበብ እት ዮም 28 ሴፕተምበር ዲብ ስጅን ለጀረ ወአርወሓት ናይ ዝያድ 100 አስሪን ለአፍና ነዓር እበ ተለ መሻክል አምን ሻፍግ ሓለት ብጽዓ አወጀት። ለእግል ከም መደት ክምሰል ጸንሕ ለኢትአመረ አዋጅ ክልቅት ለህሌት ኢመስኩበት አምን እግል አትሃዶት ለሰደ ክምሰልቱ ሰብ መዝ ለደውለት ሐበረው ከህለው። እብ ሰበብለ እት ፍንጌ ስጃና ለጀረ ደጊሽ ናይለ ሞተው አንፋር ዐደዶም ዝያድ 110 ክምሰል ባጽሐ ልትሸረሕ ሀለ። እብላ ነዓር መራ ለትጀረሐው ዝያድ 50 ሰበት ህለው፣ ዐደድ ማይቲን እግል ሊዚድ ክምሰል ቀድር ሰብ ሰልጠት አምን ናይለ ደውለት ጌምመው። ለደጊሽ እግል ራቀቦት ለትፈረረው አንፋር ዴሽ ኤኳዶርመ መደረት ክምሰል ጀረ ዲቦም ልትሸረሕ ሀለ። ዲብ ኤኳዶር ዲብ ስጅን ደጊሽ ዲብ ጀሬ እሊ ናይ ሰልፍ ክምሰል ኢኮን ለሸርሐ ተቃሪር፣ እሰነት 2020 እለ ሸቢ ሓለት እቡ ዝያድ 100 ነፈር ክምሰል ቀተለው ልትአመር። መሕበር ጎማት ተጃረት ወቴክኖሎጂ አምሪካ ወእትሓድ አውሮጳ ማለ 29 ሴፕተምበር ዲብ መዲነት ፒተርስበርግ አምሪካ ዲብለ ወደየሁ ህድግ፣ ሸሪካት ፈርያት ሐዲስ ቴክኖሎጂ እግል ራቀቦት ናይ ሕበር ምስዳር እግል ልትነሰእ ቀራር ሓለፈያ። ለመሕበር ጎማት እግለ ናይ ቻይና ላቱ ተጠውር ቴክኖሎጂ እግል ክርዓት ሐሳስ ላቱ ቴክኖሎጂ ምን ዐዶ መጃግረት እግል ልትሐፈዝ እበ ልብል ሀደፍ፣ ሸሪካት ፈርያት ሐዲስ ቴክኖሎጂ ወእትሳላት ሙጅተማዕ እግል ራቀቦት ለለቀድር ብስር እግል ጠወሮት ወነሸሮት ዲበ ለለቀድር መጃላት ሐቆለ ሀድጋቱ ዲብ እሊ ቀራር ለባጽሐ። ዲብ እሊ እብ ጀህት አምሪካ፣ ሰክረተር ቀድየት ኻርጅየት፣ ሰክረተር ፈርዕ ተጃረት ወወኪል ተጃረት፣ እብ ጀህት እትሓድ አውሮጳ ህዬ መስኡል ተጃረት ወመፈውድ ናይ እትሓድ ዲባ ጅግራ ተጃረት ለሻረከው ዲቡ እጅትማዕ፣ በህለት ጎግል፣ ፌስቡክ፣ አፕል ወአማዞን ለልትረከብ ዲቡ ዐባይ ሸራይክ ፈርያት ቴክኖሎጂ፣ ዲብ ራቀቦት ዐዳጋ ለበን ቅወት እግል ሐደዶት ናይ ሕበር ምስዳር እግል ልትነሰእ ዲብ እትፋቅ ክምሰል በጽሐ ልትሸረሕ። መሕበር ጎማት ወቴክኖሎጂ አምሪካ ወእትሓድ አውሮጳ እብ ተውሳክ እት ለዐቤ መጽእ ለህለ አህምየት ወመትቀዳም ተጃረት ቻይና፣ እግል ክርዓትመ ናይ ሕበር ምስዳር እግል ልትነሰእ ዲብ መፋሀማት ክምሰል በጽሐ ለትሸረሕ ህለ። እብሊ ህዬኒ፣ እት ፍንጌ ቻይና ወድወል ምውዳቅ ጸሓይ ለህሌት ኢመፋሀመት ተጃረት እብ ዓመት፣ እብ ክሱስ ተጃረት እት ፍንጌ አምሪካ ወቻይና ለህሌት መትሐዋራር ህዬ ፍንቱይ፣ እት መደት ሐጫር ሐል እግል ልግበእ ዲቡ ለህሌት መቅደረት ድህር ክምሰልተ፣ ምስለ ቀድየት ለቀርቦ መሐልሊን ለሐብሮ። ሕኩመት ቻይና፣ አምሪካ ምስለ እግል ትጃግር ለአመመ ቃኑን ዲብ አፍገሮት በደል ትጅህድ፣ ናይ ርሐ ተጠውር እግል ተአተርድ እግል ትሽቄ ሊከ ትቀድም ክምሰል ጸንሐት ልትሸረሕ። ሓይሳም ሙተቅብለትነ፣ ናይ ዮም ዐለ አክባር ቀደም ተምም፣ አርእስ አክባር እብ ድግማን። ዮም እብለ ገብአ ፍሑስ 13 መዋጥን ኮሮና ቫይረስ ክምሰል ሐመው ተአከደ። ሰፊር ኤረትርያ ዲብ ዩጋንዳ ምስል ወዚር ቀድየት ኻርጅየት ናይለ ዐድ ሀድገ። ዲብ ምዴርየት መንደፈረ አዝረአት ዲብ ደረጀት ሰኔት ክምሰል ባጽሐት ሐበረ። ቅብለት ኩርያ ምስል ግብለት ኩርያ ለለአትራክባ ክጡጥ እግል ትክሰት ተሐስብ ህሌት። ኤኳዶር ሻፍግ ሓለት ብጽዓ አወጀት። አምሪካ ወእትሓድ አውሮጳ ዲብ ራቀቦት ሸሪካት ፈርያት ጥውር ቴክኖሎጂ ቀረረያ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ እሊ ታም ሀላ። እብ እንክርዬ ተሐምድ።